ܘܢܫ̈ܐ ܣܘܪ̈ܝܝܐ ܠܐ ܒܚܙܐ ܐ ܣܘܪ̈ܝܝܐ ܒܘ ܥܡܐ ܕܒܪܝܬܐ ܕܠܘܝܐ ܣܘܪܝܝܐ ܣܒ. ܫܢܘ ܡܕܢܘ ܣܘܪܝܝܐ ܣܒ ܡܕܐ ܡܗܘܡܝܐ ܠܟܠܢ ܕܚܙܝܢܐ ܚܕ̈ܕܐ، ܘܐܚܢܐ ܐܘ ܥܡܐ ܣܘܪܝܝܐ ܟܠܢ ܚܕ̈ܕܐ ܩܪܒܬܢܐ، ܘܟܣܝܡܝܢܐ ܐܝ ܒܪܐ ܕܚܕ̈ܕܐ ܐܝܟܐ ܕܟܬܢܐ ܒܘ ܥܡܐ. ܡܘܚܐ ܐܘ ܚܕܘ ܒܥܣܘ ܡܪܘܚܐ ܫܦܝܪܐ، ܪܘ ܡܥܕܪ ܣܘܪܝܝܐ ܣܒ ܕܗܘܝܐ ܓܠܒܐ ܫܦܝܪܐ. ܗܢܘ ܚܕ. ܘܡܕܐ ܕܬܪܝ ܟܘܒܢܐ ܕܡܢܐ ܐܘ ܝܪܚܢܐ ܕܥܕܘ ܕܟܬܢܐ ܐܝܒܗ ܕܩܘܠܒܝܢܐ ܐܘ ܝܪܚܐ ܕܬܫܥܐ، ܝܪܚܐ ܓܠܒܐ ܫܚܝܢܐ ܝܐ ܒܝ ܕܘܠܐ ܕܣܘܝܕ. ܘܗܬܘ ܓܠܒܐ ܡܢܟܘ ܕܗܘܠܟܘ 30 ܫܢ̈ܐ، ܘܗܢܐ ܡܢܟܘ 20 ܫܢ̈ܐ، ܘ25 ܫܢ̈ܐ ܒܘ ܣܘܝܕ، ܚܘܪܘ ܒܐ ܦܪܬܝܢܝ ܕܣܘܝܕ ܟܝܬܘ حوالي ܬܡܢܝܐ ܦܪܬܝܢ. ܟܠ ܝܘܡܐ ܟܩܪܝܢܐ ܥܠܘܣܐ ܟܝܡܢܘ ܕܟܝܬܘ ܥܠܘ ܓܘܒܝܢܘ ܕܣܘܝܕ. ܐ ܦܪܬܝܢܝ ܟܠܗ ܟܪܚܡܝ ܒܘ ܣܘܝܕ ܚܕܝܐ ܡܘܗܒܬܐ. ܗܢܘ ܟܐܡܪ 12 ܡܠܝܪܕ ܠܚܬܝܐ، ܗܢܘ ܟܐܡܪ 12 ܡܠܝܪܕ ܠܥܠܡܐ، ܗܢܘ ܟܐܡܪ 12 ܡܠܝܪܕ ܠܡܕܝܐ، ܗܢܘ ܟܐܡܪ 12 ܡܠܝܪܕ ܚܠܩܝܢܐ ܫܘܓܠܐ. ܝܥܢܝ ܐܢܐ ܡܥܓܒܢܐ ܠܝ ܚܘܒܐ ܪܒܬܐ ܕܟܝܬܘ ܒܝ ܕܘܠܬܐ ܕܣܘܝܕ، ܗܘ ܟܐܡܪ ܐܢܐ ܓܡܥܠܝܢܐ ܐܘ ܣܘܝܕ، ܘܗܘ ܟܐܡܪ ܓܡܥܠܝܢܐ ܐܘ ܣܘܝܕ ܗܙܬܪ. ܠܐ ܚܙܐ ܠܝ ܚܕ ܡܠܐ ܓܡܠܚܬܢܐ ܐܘ ܣܘܝܕ. ܐܘ ܥܡܢܐ ܡܩܢܐ ܗܝܪܐ ܝܐ. لازم ܝܠܦܝܢܐ ܡܘ ܥܡܐ ܕܟܫܓܠ ܒܩܡܘܬܝܢܐ ܐܝ ܕܪܒܐ ܟܡܥܡܪ ܐܝ ܕܘܠܬܐ. ܥܠܘܟܐ ܐܘ ܐܚܘܢܝܕܢ ܐܘ ܓܢܝ ܐܝܢܐ ܩܕ ܕܟܠܗ ܥܡܐ ܕܡܥܡܪ ܪܘܚܝܐ، ܗܢܐ ܠܐ ܚܫܒܝܢܐ ܠܐ ܡܕܐ ܩܝ. ܘܒܘܫ ܟܠܢܐ لازم ܡܝܕܝܢܐ ܐܘ ܥܡܐ ܡܬܠܐ ܪܘܚܝܢܐ، ܘܠܡܪܢ ܝܫܘܥ ܡܫܝܚܐ ܣܝܡ ܠܗ، ܗܬܣܬܐ ܗܘܝ ܡܬܠܐ ܠܘ ܥܡܝܕܐ. ܘلازم ܗܘܝܢܐ ܡܬܠܐ ܠܚܕ̈ܕܐ ܕܝ ܛܒܘܬܐ، ܠܐ ܗܘܝܢܐ ܡܬܠܐ ܕܝ ܚܪܒܘܬܐ ܠܚܕ̈ܕܐ. ܐܘ ܙܒܢܐ ܟܫܓܠ ܕܝܕܢ، ܓܠܒܐ ܢܫ̈ܐ ܐܝ ܚܘܒܬܐ ܙܕ ܡܕܝܕܢ ܝܐ، ܐܝ ܕܝܡܘܩܪܛܝܬܐ ܙܕ ܡܕܝܕܢ ܝܐ، ܘܐܝ ܟܝܢܘܬܬܐ ܙܕ ܡܕܝܕܢ ܝܐ. ܕܠܐ ܝܠܦܝܢܐ ܐܝ ܛܒܘܬܐ ܕܘ ܥܡܐ، ܓܡܝ ܒܪܒܙܝܢܐ ܟܠܢ ܕܗܘܝܢܐ ܢܘܟܪܝܐ ܥܠ ܚܕ̈ܕܐ. ܐܚܘܢܐ ܫܠܝܡܘܢ ܟܝܬܘ ܡܕܐ ܐܠܘܟ خاصة، ܗܬ ܠܬܬ ܒܝ ܗܝܐ، ܠܬܬ ܒܝ ܨܘܚܬܐ ܕܘ ܬܠܒܙܝܘܢ، ܒܣ ܕܝ ܣܢܐ ܐܘ ܩܠܝܕܐ ܕܘ ܬܠܒܙܝܘܢ ܗܬ. ܘܡܕܐ ܕܟܒܥܝܢܐ ܡܐ ܣܘܪܝܝܐ ܣܒ، ܕܗܘܐ ܐܝܒܗ ܫܪܝܪܘܬܐ ܠܘ ܥܡܐ ܟܠܗ ܕܟܬܢܐ ܗܕܡܐ، إنه ܐܝ إنسانة ܕܗܕܡܐ، ܟܬܐ ܚܕ ܚܒܬܐ ܕܚܪܕܠ ܐܓܪܘ ܒܘ ܬܠܒܙܝܘܢ، ܟܒܥܝ ܕܕܥܝ ܐܝ ܚܒܬܐ ܕܘ ܚܪܕܠ ܠܐܝܟܐ ܟܙܘܥܐ ܡܢ ܟܡܝܬܐ ܣܪܦܐ. ܗܬܐ ܚܕܘ. ܟܒܥܝܢܐ ܐܝ ܕܝܡܘܩܪܛܝܐ ܕܘ ܬܠܒܙܝܘܢ، ܕܗܘܝܐ ܓܠܒܐ ܛܒܬܐ ܠܘ ܥܡܐ ܣܘܪܝܝܐ، ܘܥܡܢܐ ܕܝܠܦ ܐܝ ܕܝܡܘܩܪܛܝܐ ܡܢܝܐ، ܗܢܘ ܬܪܝ. ܟܒܥܝܢܐ ܐܢܦܘܪܡܚܘܢ دائما ܒܐܚܘܢܘܬܐ ܘܒܫܪܝܪܘܬܐ، ܒܚܘܒܐ ܘܒsolidarité ܕܒܘܬܘ ܠܗܕܡܬܟܘ. ܕܐܘ ܚܒܪܐ ܚܪܝܐ ܓܕܡܢܐ ܐܠܘܟ ܝܐ، ܒܘ ܙܒܢܐ ܕܗܝܬܠܪ. ܥܡ ܕܟܬܘܐ BBC، ܫܪܟܐ ܕܝ ܡܕܝܐ ܕܐܢܓܠܝܣ. ܐܝ ܚܟܘܡܐ ܕܘ ܐܢܓܠܝܣ ܐܒܝܥܐ ܕܛܠܒܐ ܡܢܗ ܕܗܘܝܐ ܡܥܕܪܢܘܬܐ ܕܘ ܐܢܓܠܝܣ مقابل ܕܗܝܬܠܪ. ܡܪܗ ܠܐ، ܐܚܢܐ ܟܬܘܝܢܐ ܥܡ ܐܝ ܫܪܝܪܘܬܐ. ܐܝ ܫܪܝܪܘܬܐ ܡܐܝܟܐ ܕܢܦܩܐ، ܬܘܝܢܐ ܚܘܪܐ ܬܢܐ. ܟܒܥܝܢܐ ܐܝ ܡܕܝܐ ܕܣܘܪܝܝܐ ܣܒ، ܕܗܘܝܐ دائما ܥܡ ܐܝ ܫܪܝܪܘܬܐ، ܘܐܝ ܫܪܝܪܘܬܐ ܓܡܠܚܩܐ ܠܢ ܠܕܘܠܣܬܐ، ܓܡܠܚܩܐ ܠܢ ܠܚܘܒܣܬܐ، ܘܓܡܠܚܩܐ ܠܢ ܠܛܒܘܬܣܬܢܐ، ܘܓܡܬܢܚܐ ܐܘ ܦܓܪܝܕܢܣܬܢܐ. ܘܟܒܥܝܢܐ ܥܘܡܪܐ ܝܪܝܟܐ ܠܣܘܪܝܝܐ ܣܒ، ܘܟܒܥܝܢܐ ܐܝ ܚܘܒܐ ܣܘܪܝܝܐ ܣܒ ܣܐ ܡܝܟܘܟܐ ܒܠܒܐ ܕܣܘܪܝܝܐ ܟܠܗ، ܘܕܡܥܘܢܝܢܐ ܣܘܪܝܝܐ ܣܒ ܕܦܐܫ ܐܡܪܐ ܕܗܘܝܢܐ ܫܦܝܪܐ ܐܝܒܗ ܘܬܘܕܝ ܠܡܬܐ ܬܠܟܘ ܝܘܬܒܘܪܝ. ܬܘܕܝ ܣܓܝ ܡܝܩܪܐ ܓܒܪܝܐܝܠ ܝܪܓܝܢ. ܒܩܡܝܬܐ ܐܝܢ، ܐܢܐ ܠܡܕ ܠܝ ܘܠܝܬܐ ܒܝ ܨܘܚܬܐ. ܐܢܐ ܠܐ ܡܕܝܢ ܡܕܒܪܢܘܬܐ. ܐܢܐ ܠܐ ܟܒܥܢܐ ܡܚܝܢܐ ܒܐܢ ܐܚܘܢܘܢܝ ܕܐܕܝܐ ܡܟܢܐ ܒܝ ܡܕܒܪܢܘܬܐ. ܐܢ ܐܚܘܢܘܢܝ ܕܟܡܣܥܕܝ ܠܝ ܣܬܐ، ܟܒܝ ܠܝ ܐܘ ܚܝܠܢ ܣܬܐ، ܐܘ ܡܘܪܠܢ ܣܬܐ، ܕܘ ܥܡܐ ܟܠܗ، ܕܟܣܝܡܢܐ ܐܝ ܘܠܝܬܝ ܚܕ ܐܢܐ ܟܪܚܡܢܐ، ܚܕ ܐܢܐ ܟܒܥܢܐ ܡܩܣ ܐܝ ܨܘܚܬܐ ܝܐ ܠܘ ܥܡܐ ܣܘܪܝܝܐ. ܐܘ ܟܘܪܣܝ ܕܝ ܡܕܒܪܢܘܬܐ ܗܝܟ ܠܐ ܬܝܐ ܐܝ ܣܝܦܐ. ܐܘ ܦܠܚܢܐ ܕܓܠܙܡ ܠܘ ܥܡܐ، ܠܐ ܐܘ ܟܘܪܣܝ. ܘܗܬܝܐ ܟܐܡܪܢܐ ܠܝ ܡܕܒܪܢܘܬܐ ܣܘܪܝܝܐ ܣܒ ܣܬܐ ܦܬܝܚܐ ܘܕܠܐ ܢܟܦܘܬܐ. ܡܚܐ ܡܢܗ ܕܝܬܒ ܠܐ ܒܣ ܐܘ ܥܕܐ، ܕܐܘܬܐ ܣܬܐ، ܕܝܬܒ ܥܠ ܐܘ ܟܘܪܣܝ ܕܝ ܡܕܒܪܢܘܬܐ، ܕܠܐ ܒܐ ܫܪܝܪܐ ܕܘ ܟܘܪܣܝ ܐܘܐ، ܘܕܠܐ ܒܐ ܚܩ ܕܘ ܟܘܪܣܝ ܐܘܐ، ܘܕܠܐ ܒܐ ܦܠܚܢܐ ܠܘ ܟܘܪܣܝ ܐܘܐ، ܛܪܢܘܚ ܕܡܥܢܐ ܟܘܪܣܝ ܐܘܐ، ܠܐ ܒܐ ܗܘܐ ܠܐܝܩ ܕܘ ܟܘܪܣܝ ܐܘܐ. ܗܬܐ ܣܬܐ ܟܒܥܢܐ ܕܐܡܪܢܐ ܠܗ. ܠܢܐ ܚܝܠܘܢܐ ܕܝ ܕܕܝܘ ܡܣܬܐ، ܘܪܡܟܢ ܐܝܢܐ ܚܡܢܟܘ ܕܡܝܟܟ. ܓܠܘܙܘܢ ܕܘ ܒܝܬܘ ܚܩܬܘ ܟܘܣܝܬ ܟܘܝܬܘ ܐܥܠܗ. ܐܠܐ ܐܘܢܐ ܟܘܒܥܢܘ ܦܠܚܢܘ ܠܘܬܘ ܕܐܢ ܟܘܣܝ. ܐ ܙܘܙ̈ܐ ܠܝܟܘ ܕܘܟܬܘ ܟܙܝܗܢ، ܡܬܝܩܢ ܠܝ ܕܝܠܢܐܝܬ ܐ ܬܚܪܝܨܘܬܢܝ ܐܚܪܘܝܐ ܕܣܡܠܐ ܕܘܢ ܨܚܘܢܘ، ܐܘܢܐ 100 ܡܘܢܐ ܕܦܠܣ ܚܙܘܐ ܠܐ ܬܝܘ ܒܝܕܝ. ܘܠܐ ܟܘܒܥܢܐ ܬܘܝܣܬܐ ܒܝܕܝ. ܒܣ ܐܘܢܐ ܟܡܬܚܩܒܢܣܬܐ، 100 ܡܘܢܐ ܕܟܘܠܘܬܢ، ܕܟܘܒܥܢܐ ܕܟܕ ܐܘ ܥܡܘ ܟܠܗ ܟܘܢܛܪ ܒܫܪܝܪܘܬܐ ܕܙܐ ܠܝ ܕܘܟܬܐ ܕܓܠܘܙܘܢ. ܘܡܬܝܩܢ ܠܝ ܗܘܠ ܥܕܘ ܐܘܢܐ ܠܐ ܚܙܐ ܠܝ ܚܐ ܡܠܝܡ ܝܐ ܚܐ ܦܢܝܟ ܕܓܢܝ ܘܡܦܠܣ ܚܙܘܢܘ ܠܐ ܚܙܐ ܠܝ. ܘܠܐ ܟܘܕܥܢܘ ܠܐ ܒܝܕܘ ܡܪܢܘ. بالعكس، ܟܝ ܒܝܕܘ ܡܪܢܘ، غلبة ܡܘ ܥܡܢܐ ܡܢܐ ܚܝܠܘܢܐ ܕܣܝܥܘܬܐ ܕܗܘܝ ܒܣܘܪܝܘܣܐ، ܟܡܚܬܝ ܐܘ ܚܝܠܬܐ، ܐܘ ܙܒܢܬܐ، ܐܘ ܒܢܙܝܢܬܐ، ܐ ܬܠܦܘܢܬܐ، ܟܠ ܡܝܕܢܬܐ، ܟܠܐ ܚܡܠܗ ܐܝܕܝ ܒܨܘܢܝܘ، ܟܠܐ ܚܡܠܗ ܐܘ ܨܒܪܝܘ، ܡܩܣ معاش ܟܘܒܝܕܝܬܘ ܡܣܘܪܝܘܣܐ ܠܘ ܬܡܝܕܐ. ܥܠܘܟܐ ܠܘܟܠܝܢܐ ܐܘ ܚܩ ܕܘ ܥܡܘ، ܕܝܠܢܐܝܬ ܐ ܬܚܪܝܨܘܬܢܝ ܕܗܘܝ ܒܚܪܝܬܬܐ ܡܬܝܩܢ ܠܝ ܟܠܗ ܐܙܝܗܢ ܠܒܢܩܐ، ܕܐܝܟ ܣܡܠܐ، ܘܕܝܢܘ ܕܥܠ ܣܘܪܝܘܣܐ ܟܠܗ ܬܝ ܕܣܠܝܟ. ܣܘܪܝܘܬܐ. ܘܐܚܘܢܝ ܕܝ ܓܒܪܝܐܝܠ ܡܪܘܓܐ، ܟܘܢܐ ܩܐ ܟܘܬܘ ܚܒܪܐ ܠܒܘܠܝ، ܘܟܘܢܐ ܩܐ ܐܘܢܣܐ ܟܘܬܘܟܢܘ ܠܕܘܟܘܬܐ ܡܫܚܠܦܐ، ܡܢ ܟܘܣܝܡܝܢܐ ܠܝ ܣܘܪܝܘܬܝܕܐ. ܡܬܝܩܢ ܠܝ ܐܕܝܘܡ ܐܘ ܦܠܚܘܢܝ ܕܝ ܕܝܠܢܘܝܐ ܕܪܘܚܝ، ܘܚܕ ܠܝ ܥܠ ܩܠܝܕܐ، ܐܬܝܢ ܘܓܢ ܣܘܪܝܘܣܐ ܕܠܒܟܐ. ܩܝ، ܥܠ ܡܢ؟ ܩܡ ܥܡܘ ܣܘܪܝܘܝܘ. ܒܝ ܓܘܬܘ ܣܘܪܝܝܬܘ، ܒܘ ܚܘܝܘܬܘ ܣܘܪܝܘܝܘ، ܘܒܟܠ ܕܘܟܬܘ، ܒܝ ܥܕܬܘ ܣܘܪܝܝܬܘ، ܐܘ ܐܘܬܢܘ ܥܘܠܐ ܠܫܡܝܐ، ܐܘܢܘ ܦܠܚܘܢܝ ܕܝ، ܠܘ ܐܫܡܢܘܝܘ، ܠܘ ܐܘܬܢܘܝܘ، ܬܘܒܝ ܟܠܘܟܘܢ. ܐܣܟ ܡܥܝܢܐ ܕܡܝܐ ܬܘܕܝ ܠܬܠܘܬܘ ܩܢܛܪܘܢܐ ܘܐܘ ܟܝܬ ܡܝܕܝܐ ܣܘܪܝܘܣܐ ܕܐܬܝܬܘ ܠܗܟܐ ܘܟܠܢ ܬܘܕܘ ܘܠܒܐ ܒܣܝܡܘ. ܡܥܝܢܐ ܕܘܡܝܢ ܚܘܣܬܐ ܗܒܘܒܐ، ܡܝܓܐ ܒܝܢܐ ܗܟܐ ܬܘܕܝ ܠܝܟܘܢ ܣܓܝ. ܐܚܢܐ ܩܕ ܥܡܘ ܡܢ ܟܒܥܝܢܐ. ܠܐ ܫܘܠܢ ܟܠ ܝܘܡ ܫܢܐ ܪܘܚܢܐ ܡܢ ܟܒܥܝܢܐ. ܩܕ ܡܠܘ، ܡܥܡܠܢ ܥܕܬܘܬܐ، ܡܥܡܠܢ ܒܩܠܐ ܕܚܓܐ ܟܠ ܡܕܐ، ܒܣ ܢܩܐ ܟܘܬܐ ܡܕܘܢܐ ܚܪܢܐ، ܒܥܕܪܘܢܘܬܐ ܠܐ ܫܘܬܘܬܐ، ܠܝ ܡܕܝܐ، ܝܐ ܐܝܣܬܘܟܘܢܐ ܝܐ ܡܕܪܫܝܘܬܐ، ܐܝܢܐ ܩܝܟܘ ܡܣܟܢܐ ܘܓܘܙܕܢܐ ܟܡܝܢܐ، ܩܝܠܐ ܡܢ ܘܐܟܠܬ ܠܝܟܘ ܒܙܢܐ. ܠܐ ܟܠܘܙ ܠܘܟܘ ܡܦܬܟܪܝܢܐ. ܐܕܝܘܡ ܟܡ ܥܕܪܝ، ܟܠܘܙ ܡܥܕܪܝܢܐ ܣܘܪܝܘܣܐ. ܣܘܪܝܘܣܐ ܘܝܪܚܘ ܡܘ ܘܪܘܬܐ. ܝܥܢܝ ܚܫܒܐ ܒܝܪܚܘ، ܘܝܘܡܘ ܬܠܬܐ ܘܪܘ ܩܘ ܦܠܓܐ. ܝܥܢܝ ܠܐ ܬܝܘ ܡܕܐ. ܠܙܡ ܟܠܝܢܐ ܡܥܕܪܝܢܐ ܣܘܪܝܘܣܐ ܘܡܩܒܝܢܐ ܐܝܡܕܝܕܐ، ܘܒܥܝܢܝ ܘܩܬ ܟܡܩܒܝܢܐ ܐ ܫܘܬܘܬܐ، ܘܟܡܩܒܝܢܐ ܐܘ ܠܫܢܝܕܐ، ܐܝ ܡܪܕܘܬܝܕܐ، ܘܐܝ ܗܝܘܬܝܕܐ. ܠܙܡ ܡܕܐ ܠܐ ܛܥܝܢܐ ܠܗ. ܗܕܝܐ ܡܘ ܚܝܘܬ ܣܘܪܝܐ ܕܘܣܘܐ، ܕܘ ܝܠܓܢ ܥܠ ܟܐ ܗܝ ܝܘܡ ܕܒܪܘܢܘ، ܕܘ ܕܣܠܝܟ ܕܪܟܐ ܕܡܣܪܝܘܬܢܐ. ܡܘܢܝ، ܗܕܝܐ ܡܢ ܓܒܐ ܗܟܬ ܐܘܬܘ. تمام، ܟܡܘܢܐ ܬܘܕܝ ܓܠܒ. ܘܐܒܘܢܐ ܚܘܪܝ ܕܪܚܡ ܠܗ ܐܘ ܥܡܢܘ ܟܠܗ، ܚܕܝܢܐ ܩܕ ܪܚܡ ܠܗ ܠܡܘܫܐ ܐ ܝܗܘܕ ܟܠܗ ܡܚܠܨܝ ܠܗ ܡܡܨܪ. ܐܬܝ ܘܐܒܘܢܐ ܠܪܟܐ ܪܚܡ ܠܗ ܟܠܢ ܘܒܨܠܘܬܝܕܗ ܐܝ ܚܘܒܐ ܙܝܕ ܠܗ ܒܝܢ ܟܠܢ ܘܟܠܢ ܚܠܢ ܒܚܕܘܕܐ ܚܕ ܐܚܘܢܘܢܐ ܘܚܝܠܢ ܡܘܟܠܘ ܚܕ ܚܕܘܝܐ ܩܪܬܘ ܘܟܒܥܝܢܐ ܐܘ ܥܘܡܪܐ ܝܪܝܟܘ ܠܣܘܪܝܘܣܬ ܘܐܚܘܢܝܕܢ ܣܬܝܢܐ ܘܣܡܝܐܝܠ ܟܘܓܘܪܫ ܒܛܪܝܟܐ ܡܝܪܐ ܕܬܥܒ ܥܡܝܢܐ ܘܐܚܘܢܝܕܢ ܐܘ ܓܘܢܝ ܐܘ ܪܝܣ ܕܣܘܪܝܘܝܐ، president ܕܣܘܪܝܘܝܐ ܕܒܪܝܬܘ ܟܠܗ، ܘܐܚܘܢܝܕܢ ܐܘ ܫܠܝܡܘܢ، ܟܬܝܘ ܥܡ ܣܘܪܝܘܣܬ، ܐܝ ܚܘܬܝܕܢ ܐܝ ܐܪܙܘ، ܕܟܬܝܘ ܗܝܐ ܣܬܐ ܐܝ ܚܘܕܡܬܘ ܕܚܘܕܪܐ ܣܘܪܝܘܝܐ ܪܝܫ ܐܘ ܪܝܫܘ ܕܟܠܗ، ܘܐܚܘܢܝܕܢ ܣܬܝܢܐ ܓܒܝ ܓܠܘ، ܕܟܬܝܘ ܐܘ ܪܝܫܘ ܕܐܘܪܘܡܘܝܐ، ܗܢܝ ܟܠܗ ܐܝ ܚܘܒܘ ܕܗܘܐ ܠܢ ܛܠܥ ܥܡܝܗ ܡܣܬܘܟܗܘܠܡ ܡܗܘܠܢܕܐ ܘܦܠܝܓ ܠܗ ܗܪܟܐ ܥܡܝܢܐ، ܠܝܒܢ ܛܘܥܝܢܐ ܠܗ، ܘܐܢ ܫܐ ܐܠܗ ܐܝ ܚܘܒܬܐ ܟܦܝܫܘ ܘܒܝܘܥܝܘ ܘܟܣܝܡܝܢܐ ܓܠܒܝܢܐ ܩܕ ܥܠܝ ܚܘܒܬܐ ܟܡ ܟܡܠܝܢܐ، ܘܟܡ ܥܘܢܝܢܐ ܐܘ ܬܠܒܙܝܘܢ ܕܝܕܢ، ܘܟܡ ܥܘܢܝܢܐ ܐܘ ܐܚܘܢܐ ܕܝܕܢ ܐܘ ܓܘܢܝ، ܘܟܡ ܥܘܢܝܢܐ ܐܝ ܚܘܬܐ ܕܝܕܢ ܐܝ ܐܪܙܘ، ܘܥܝܫܘ ܐܝ ܣܘܪܝܝܘܬܐ، ܘܥܘܫ ܫܡܐ ܕܡܫܝܚܐ، ܘܬܘܕܝ ܠܟܠܟܘ. ܐܘ ܚܘܕܪܐ ܕܣܘܪ̈ܝܝܐ ܕܝ ܡܕܝܢܬܐ ܕܐܘܓܣܒܘܪܓ،